ଆମେ ଯେକୌଣସି କାମ୍ କଲେ ଆମକେ ଆଧାର କାର୍ଡ ଲାଗୁଛେ, ପାନ୍ କାର୍ଡ ଲାଗୁଛେ, ସବୁ ଜାଗାନେ ଆମକେ ଆଜି ଡେଟ୍ରେ ଆଧାର କାର୍ଡ, ପାନ୍ କାର୍ଡ ଜରୁରୀ ପଡୁଛେ। ଆର୍ ଆପଣ ପାଖେ ଯଦି ଆଧାର କାର୍ଡ ଅଛେ ଆର୍ ପାନ୍ କାର୍ଡ ଅଛେ ବଏଲେ ଆଜ୍ଞା, ଆପଣ 5 ମିନିଟ୍ ଭିତରେ ଲୋନ୍ଟା ପାଇବେ ଆଜ୍ଞା, ମାତ୍ର 5 ମିନିଟ୍ ଭିତରେ, ଯାହାକି କୁହାଯାଉଛେ ଆଜ୍ଞା। ଆର୍ ଆପଣମାନେ ଜାଣିଥିବେ ଆଜ୍ଞା, ଗାଁକେ ଖାଇଲା ମଦ ଭାଟି ଆର୍ ମେଜିକେ ଖାଇଲା ଗ୍ରୁପ୍ ପାର୍ଟି ବଲସନ୍, ପୁରା ସତ୍ କଥା। ଆର୍ ସବୁଠାରୁ ହୀନସ୍ତିଆ କାମ୍ ହଉଛେ ଗ୍ରୁପ୍ ଲୋନ୍ ଆଜ୍ଞା। ସବୁ ଲୋନ୍ କରବ ରେ ବୁଆ, ଗ୍ରୁପ୍ ଲୋନ୍ କେବେ ନାଇଁ କରବ। ଇ ଗ୍ରୁପ୍ ବାଲେ କାଏଁ କରସନ୍, ବାକି ଗାଁର କଥା କହି ନାଇଁ ପାରବା, ମୋର୍ ଗାଁର କଥା ମୁଇଁ ଯେନ୍ଟା ଦେଖିଛେଁ ମୁଇଁ ସେଟା କହୁଛେଁ। ଘରେ ଜଣେ ଲୋକ୍ ମରିଥିବା, ଏ ବାବୁ, ଏ ପୁତା, ଏ ମୁର୍ଦାଲକେ ପଛେ ଫିକବୁ ରେ ବୁଆ, ଆଗେ ଆମର୍ ଗ୍ରୁପ୍ର ପଇସା ଦେ ବଲବେ। ଆଉ ସତ୍ କେ ସତ୍ ପଇସା ଯଦି ନେଇ ଦେବ ପତେ ବଏଲେ ଆଜ୍ଞା, ବେଲେ ବୁଡ଼ା ପତେ ପୁରା ଜୁଗିଥିବେ, 7 ବଜା ପତେ ଜୁଗିଥିବେ ଆର୍ ଲୋନ୍ର ପଇସା କଲେକ୍ସନ୍ କରି କରି ନେସନ୍ ଆଜ୍ଞା। ଆପଣ ଗାଁରେ ହଉଛେ କି ନାଇଁ ହେବା ମୁଇଁ କହି ନାଇଁ ପାରେ, କି ଯେନ୍ଟା ଆମ ଗାଁ ମନକେ ଘଟିଛେ, ସେ କଥା ମାନେ ମୁଇଁ ଆପଣକେ କହୁଛେ ଆଜ୍ଞା। ଆଉ ଗୁଟେ କଥା ଜାଣିଛନ୍ କି ନାଇଁ, ଇ ଯେନ୍ ଲୋନ୍ଟା ଆପଣ କରିଦଉଛନ୍ ବଏଲେ ଆପଣ ପଡ଼ା ପାର୍ଟି ଲୋକ୍ ବି ଜଲି ଯିବେ ଆଜ୍ଞା। ଦେଖନୁ ଗା, ଏମକା ଘର୍ କେନ୍ତା ଘର୍ ଚଲୁଛେ ରେ ବୁଆ, ଜଣା ନାଇଁ ପଡ଼ବା ବଲବେ। ହେଲେ ଇ ଯେନ୍ ଗ୍ରୁପ୍ ଲୋନ୍ ଯଦି ଆନୁଛ, ଆପଣ ଜାନବା ସଙ୍ଗେ ସଙ୍ଗେ ଆପଣର ବନ୍ଧୁ ବାନ୍ଧବ, କୁଟୁମ୍ ସାଣୁ, ପଡ଼ା ପାଟକି ଗାଁ ଚାରି କୁଥି ଲୋକ୍ ଗୁଲି ହେବା। ଲୋକମାନେ କହେବେ, କାଁ ଦେଖନୁ, ପଇସା ଦି ନାଇଁ ପାରବା, ଖାଇଲା ବେଲେ ସୁଆଦ୍ କରି ଖଉଛେ, ଏବେ ଗ୍ରୁପ୍ ପଇସା ଦେଲା ବେଲେକେ ଭାଗି ଭାଗି ବୁଲୁଛେ। ଆର୍ ସେ ସମୟାନେ ଆଜ୍ଞା ଆପଣ ଗ୍ରୁପ୍ ବାଲା ଆସିଯିବା, ଆପଣ ଯଦି କହେବେ, ହଏ ଗୋ, ଗ୍ରୁପ୍ ବାଲା ଆସିଛେ, ପଇସା ମାଗିଛେ ବଏଲେ କେନ୍ତା କରବେ? ସେ ବି ଠୁକୁର ଫୁସୁର, ଠୁକୁର ଫୁସୁର ଏନେ ତେନେ ହେଇକରି ପଲେଇ ବୁଲବେ। ଆର୍ ହେ ସମୟା ଭିତରେ ଆପଣ ଲୋକ୍ ବାକ୍କେ କହେବେ, ବାବୁରେ, ପଇସା ପୁସି ଦି ଥା ଆଡ଼େ, ମୁଇଁ ବାନ୍ଧସି ବଏଲେ ସେ ଟାଇମ୍ କାଏଁ ବଲବେ ଜାନସ? ମୋର୍ ନେ ଏବେ ଥିଲା ଗୋ, ହେ ଏମକା ଘରକେ ଦେଲି, ନାଇଁ କହିଥିତୁ ଆଗରି, ତୋକେ ମୁଇଁ ନାଇଁ ଦେତିକେ, ମଇଲେ ଆପଣକେ କେନ୍ ନାଇଁ ପଚରେ କାକେ ଆଜ୍ଞା। ଏଇ କଥା ଗୁଟେ ବି ମନେ ରଖିଥନ୍ ଆଜି ଦୁନିଆନେ। ଲୋନ୍ଟା ଆଜ୍ଞା ଆପଣ ବ୍ୟାଙ୍କରେ ପାଇବେ, ଅଲଗା କୌଣସି ଜାଗାରେ ଦରକାର ନାଇଁ ନା। ଆଗରୁ କାଣା ହଉଥିଲା, ଲୋକମାନେ ଅଲଗା ଅଲଗା ଜାଗାରେ ମାନେ ଆନୁଥିଲେ, ବିଭିନ୍ନ ପ୍ରକାର ଫାଇନାନ୍ସ ଲୋନ୍ ମାନେ କରୁଛନ୍, ଆପଣଙ୍କ ଅଲଗା ହଉଛେ। ଇ ଲୋନ୍ଟା କେନ୍ ମାନେ କରବା କଥା ଆଜ୍ଞା? ଦେଖନ୍, ଆପଣ ଗ୍ରୁପ୍ ଲୋନ୍ଟା ଖେଇ ଜାନଲେ ଭଲ୍ ଆଜ୍ଞା, ଖେଇ ନାଇଁ ଜାନଲେ ଅସୁବିଧା। ଆର୍ ଗୁଟେ କଥା ଜାଣିଛନ୍ କି ନାଇଁ, ଆମ ଗାଁରେ ବି ଏନ୍ତା ଏନ୍ତା ଲୋକମାନେ ଅଛନ୍, ଯେନ୍ ମାନେ କି ଆଜ୍ଞା ଗ୍ରୁପ୍ ପଇସା ପେଇଛେ, 8 ଦିନ ତାର୍ ନେ କଥା ନାଇଁ ହେଇପାର, ବୁଆ ମା ଗୋ, ବୁଆ ଗୋ ବଲବେ ଆଜ୍ଞା। ଏନ୍ତା ହିସାବେ କଥା ମାନେ କହେବେ ରେ ବୁଆ, ମହାନ ମୁସ୍କିଲ। କାଏଁ ବଲସନ୍ ଜାନ? ମୋର୍ ନେ ପଇସାର କମି କେଁ ବଲବେ। ଆର୍ ଗ୍ରୁପ୍ ପଇସା ଯେତେବେଲେ ସରି ଯିବା, କାଏଁ କରବା, ବାନ୍ଧି ନାଇଁ ପାରଲା ବେଲେକେ ସାଙ୍ଗେ ସାଙ୍ଗେ ଖସ୍ ଖସ୍ ଇଟ୍ ଭାଟି ଆନ୍ଧ୍ର ପ୍ରଦେଶ ପଲେଇ ଯିବା, ଇଟ୍ ଗଡ଼ି ଯିବା ଆଜ୍ଞା। କାଏଁ କରବା? ତ ସେଥିର୍ଲାଗି ଆପଣକେ ସବୁଠାରୁ ବେଷ୍ଟ ହଉଛେ ପର୍ସନାଲ ଲୋନ୍ ଏଖା ବଢ଼ିଆ। ଆର୍ ଇ ଲୋନ୍ ଯଦି କରୁଛନ୍ ବଏଲେ ଆପଣଙ୍କର କିଏ ବି ସୋର୍ ନାଇଁ ପାଏ, ନିଜର ସୁବିଧା ହିସାବେ ଆପଣ ପଇସା ରଖିକରି ନିଜର ହିସାବେ ନିଜେ ପଇସା ବାନ୍ଧବେ। ଆର୍ ଇଜମାଲି ହିସାବେ ଯଦି ଆନୁଛନ୍, ମାନେ ଜଏଣ୍ଟ ହିସାବେ ଆନୁଛନ୍, ଆପଣ ଯଦି ବାନ୍ଧବେ ବାନ୍ଧବେ, ନାଇଁ ବାନ୍ଧି ପାରଲେ ବଏଲେ ଗାଁ ଚାରିକୁତି ଗୁଲି ହେବା। ତାର୍ ସଙ୍ଗେ ସଙ୍ଗେ ନିଜର ଲୋକ୍ ବାକ୍ ବନ୍ଧୁ ବାନ୍ଧବ ଯେତ୍କି ନି ଅଛନ୍, ସବୁ ଲୋକ୍ ଜାନବେ ଯେ ଏମକା ଲୋକ୍ ଗ୍ରୁପ୍ ଲୋନ୍ ଖେଇଛେ, ପଇସା ବାନ୍ଧି ନାଇଁ ପାରବା, ଏନେ ତେନେ ପଲେଇ ଯାଇଛେ ବଲବେ। ଲାଷ୍ଟକେ ଆପଣ ଇଜ୍ଜତ ବି ପଲେଇ ଗଲା। ଲୋନ୍ ତ ଆନଲେ କିଛି କଥା ନାଇଁ, ସେ ଗାଁରେ ଇଜ୍ଜତ ବି ନାଇଁ ରହେ ଆଜ୍ଞା। ଲେଖା ହେଇଛି, ଆପଣ ନିଶ୍ଚିତ ଭାବେ ଜାଣିଥିବେ ଯେ ପୂର୍ବରୁ ଲୋକମାନେ ବ୍ୟକ୍ତିଗତ ଋଣ ପାଇବା ପାଇଁ ସେମାନଙ୍କ ଠିକଣା ଏବଂ ପରିଚୟ ପ୍ରମାଣପତ୍ର ଦେବାକୁ ପଡୁଥିଲା। କିନ୍ତୁ ଆଜ୍ଞା, ଏବ ଡେଟ୍ରେ ଆପଣ କୌଣସି ଜିନିଷ୍ ଆର୍ ଦେବାକେ ନାଇଁ ପଡ଼ବା। କେବଳ ଆଧାର କାର୍ଡଟା ଅନଲାଇନରେ ଅପଲୋଡ କରିଦେଲେ ଆପଣଙ୍କର ଖେଲଟା ଖତମ ହେଇଗଲା। ଆଉ ଇନର୍ ଲାଗି କେନ୍ ବ୍ୟାଙ୍କ ଆପଣକେ ଲୋନ୍ ଦେବା ଆଜ୍ଞା? ଆସନ୍ ଦେଖମା। ଇନର୍ ଲାଗି ବ୍ୟାଙ୍କ ହିସାବରେ ଦେଖମୁ ବଏଲେ ଆଜ୍ଞା, ଆପଣକେ ଦିଆଯାଉଛେ, କେଉଁ ବ୍ୟାଙ୍କରେ ଦେବ ଋଣ। ଆପଣଙ୍କ ଆଧାର କାର୍ଡ ସାହାଯ୍ୟରେ ଆପଣ ବ୍ୟକ୍ତିଗତ ଋଣ ପାଇଁ ସହଜରେ ଆବେଦନ କରିପାରିବେ। ତ ବ୍ୟାଙ୍କର ନାଁ ହଉଛେ SBI bank ଦେବା, HDFC bank, Kotak Mahindra bank ଆଉ ଦେଶର ଅନ୍ୟାନ୍ୟ ବ୍ୟାଙ୍କ ଗ୍ରାହକମାନେ ଆଧାର ମାଧ୍ୟମରେ ଋଣ ନେଇପାରିବେ ବୋଲି କହୁଛେ। ମାନେ ସବୁ ବ୍ୟାଙ୍କ, ମାନେ ବହୁତ ସାରା ବ୍ୟାଙ୍କ ମାନେ ଅଛେ, ଯେନ୍ ବ୍ୟାଙ୍କ ମାନେ କି କେବଳ ଆଧାର କାର୍ଡ ଆର୍ ପ୍ୟାନ୍ କାର୍ଡ ସାହାଯ୍ୟରେ ଆପଣକେ ଲୋନ୍ଟା ପ୍ରୋଭାଇଡ କରେ ବୋଲି କୁହାଯାଉଛେ ଆଜ୍ଞା। ହେଲେ ଏଇ ଭିତରୁ ଗୁଟେ କଥା ଅଛେ, କଥା ଏତ୍କି ନେ ନାଇଁ ସରବା। 750 ଆପଣଙ୍କର ସିବିଲ୍ ସ୍କୋର ଥିବା କଥା। ଆଉ 750 ସିବିଲ୍ ସ୍କୋର ନାଇଁ ଥିଲା ଲୋକ୍ କାଏଁ ଦରକାର ଲୋନ୍ କରିଯିବା? ହେଟା ବି ଗୁଟେ କଥା। ଆଗର ଜମାନାନେ ଆଜ୍ଞା, 2005, 2006 ମସିହାରେ ଯେନ୍ ମାନେ ଲୋନ୍ ଆନିଛନ୍, ସେମାନେ ଜାନବେ। ତ ସେ ସମୟରେ କାଁ ହେଇଥିଲା, ଆପଣକେ ଲୋନ୍ ଲାଗି ଯଦି ଆପଣମାନେ ଆବେଦନ କରି ଯାଉଛନ୍, ସେ ସମୟରେ ଏମକା ବ୍ୟାଙ୍କର ନଡିଓ ଆନବୁ ରେ ବାବୁ, ବରୋଦା ବ୍ୟାଙ୍କର ଆନ, କାନାରା ବ୍ୟାଙ୍କର ଆନ, HDFC ବ୍ୟାଙ୍କର ଆନ, ଉତ୍କଳ ଗ୍ରାମୀଣ ବ୍ୟାଙ୍କର ନଡିଓ ଆନ ବୋଲି କହୁଥିଲେ ଆଜ୍ଞା। ଆପଣ 2005 ମସିହାରେ ଯଦି ଲୋନ୍ ଯଦି ଆବେଦନ କରିଛନ୍ କି ଆପଣ ଘରେ ଯଦି ବାପା ମାକେ ପଚରାହନ୍, ସେମାନେ ଜାନିଛନ୍। ଆପଣମାନେ ନିହାତି ନାଇଁ ଜାନିଥିବେ, ଯେନ୍ ଆଜ୍ଞା ମାନେ ଜାନିଛନ୍, ସେମାନେ ମୁଲ୍ ମୁଲ୍ ହସୁଥିବେ ଆଜ୍ଞା। ତ 750 ଅଛେ ବୋଇଲେ ଯେନ୍ଟାକି ଆପଣ ଆବେଦନ କରିପାରବେ। ଆର୍ ବି ଇନେ କୁହାହେଇଛେ ଯେ ଦେଖନ୍, ସୂଚନା ଅନୁଯାୟୀ ଆପଣଙ୍କ ଆଧାର କାର୍ଡ ମାଧ୍ୟମରେ 2 ଲକ୍ଷ ଟଙ୍କା ପର୍ଯ୍ୟନ୍ତ ପାଇପାରିବେ। ଅନେକ ଥର ଆବେଦନର ଅନୁମୋଦନ 5 ମିନିଟ୍ରେ ମଧ୍ୟରେ ଆସେ ଏବଂ ଆପଣ ଏହାକୁ ତୁରନ୍ତ ବରଖାସ୍ତ କରିପାରିବେ। ଯେନ୍ଟା କି କୁହାଯାଉଛେ ଯେ ଆପଣ 5 ମିନିଟ୍ ଭିତରେ ଆପଣମାନେ ଯାହାକି ଆବେଦନ କରି ପାଇପାରବେ। କେତେ ଲୋକଟା 24 ଘଣ୍ଟା ଲାଗ୍ବା, କେତେ ଲୋକଟା ଟିକେ ଟାଇମ୍ ଲାଗ୍ବା। ତ ଇ ଯେନ୍ଟା ଆପଣ ଲୋନ୍ଟା କେନ୍ନ ଆବେଦନ କରବେ? ଆପଣଙ୍କର ବ୍ୟାଙ୍କରେ ଯାଇକରି ଆପଣମାନେ ଆବେଦନ କରିପାରବେ, କିମ୍ବା ନଚେତ୍ ଆପଣ ଅଫିସିଆଲି ୱେବସାଇଟ୍ରେ ଆବେଦନ କରିପାରବେ। ସବୁଠାରୁ ବେଷ୍ଟ ହେବା ଆପଣ ଯଦି ମୋବାଇଲ ବ୍ୟାଙ୍କିଂ କରିଛନ୍, ମୋବାଇଲ ବ୍ୟାଙ୍କିଂ କରିଛନ୍ ବୋଇଲେ ଆପଣଙ୍କ ଲାଗି ସବୁଠାରୁ ବେଷ୍ଟ ହେବା। ତ ଇନେ କୁହାଯାଉଛେ, ଯଦି ଆପଣ ଆଧାର କାର୍ଡ଼ ମାଧ୍ୟମରେ ଋଣ ପାଇଁ ଆବେଦନ କରିବାକୁ ଚାହୁଁଛନ୍ତି, ତେବେ ବ୍ୟାଙ୍କ ଅଫିସିଆଲି ୱେବସାଇଟ୍ ପରିଦର୍ଶନ କରନ୍ତୁ। ବ୍ୟାଙ୍କରେ ମୋବାଇଲ ଆପ୍ ବ୍ୟବହାର କରି ଆପଣଙ୍କ ବ୍ୟକ୍ତିଗତ ଋଣ ମଧ୍ୟ ଆବେଦନ କରିପାରିବେ। ଏହାପରେ ଆପଣଙ୍କୁ ଏକ OTP ପାଇବେ, ଯାହାକୁ ଆପଣଙ୍କୁ ଏଣ୍ଟ୍ରି କରିବାକୁ ପଡ଼ିବ। ବ୍ୟାଙ୍କ ଆକାଉଣ୍ଟ ଖୋଲିବା, ସରକାରୀ ଯୋଜନାର ଫାଇଦା ଉଠାଇବା, ସିମ୍ କାର୍ଡ଼ କିଣିବା, ଘର କିଣିବା ଭଳି ସମସ୍ତ ଅର୍ଥ ସମ୍ବନ୍ଧୀୟ କାର୍ଯ୍ୟକଳାପ ପାଇଁ ଆଧାର କାର୍ଡ଼ ବର୍ତ୍ତମାନ ଜରୁରୀ ଦଲିଲରେ ପରିଣତ ହୋଇଛି। ଯଦି ଆପଣ ଆପଣଙ୍କର ଆଧାରକୁ ଠିକ୍ ସେ ସମୟରେ ଅପଡେଟ୍ କରୁନାହାନ୍ତି, ତେବେ ଅନେକ କାର୍ଯ୍ୟ ଅଟକି ଯାଇପାରେ। ଅନେକ ଥର ଭୁଲ ତଥ୍ୟ ହେତୁ ଅନେକ ଯାହାକି ପାଇ ନାଇଁ ପାରନ୍। ମାନେ ସାଫ ସାଫ ଯଦି କହେମା ବୋଇଲେ ଆପଣଙ୍କର ଆଧାର କାର୍ଡ଼ ବି ଅପଡେଟ୍ ଥିବା ନିହାତି ଦରକାର। ତ ଯେନ୍ମାନଙ୍କର 10 ବର୍ଷ ହେଇଗଲାନ ଆଧାର କାର୍ଡ଼, ସେମାନଙ୍କର ଆଧାର କାର୍ଡ଼ ଟୋଟାଲ କାମ ନାଇଁ କରୁଛେ ଏବେ। ତ ସେଥିଲାଗି ଆପଣଙ୍କର 10 ବର୍ଷରୁ ଅଧିକା ଯଦି ହେଇଗଲାନ ବୋଇଲେ ଆପଣଙ୍କର ଆଧାର କାର୍ଡ଼ ବି ଅପଡେଟ୍ କରବାର ନିହାତି ଜରୁରୀ ଆଜ୍ଞା। କୁହାଯାଇଛି ଯେ ବର୍ତ୍ତମାନ ଆପଣଙ୍କୁ ବ୍ୟକ୍ତିଗତ ଋଣ ବିକଳ୍ପ ବାଛିବାକୁ ହେବ, ଯେଉଁଥିରେ ଆପଣଙ୍କୁ ଋଣ ରାଶି ମଧ୍ୟ ଏବଂ ଅନ୍ୟାନ୍ୟ ଆବଶ୍ୟକ ସୂଚନା ପ୍ରବେଶ କରିବାକୁ ହେବ, ଯାହାପରେ ସମସ୍ତ ତଥ୍ୟ ବ୍ୟାଙ୍କ ଦ୍ୱାରା କ୍ରସ୍ ଯାଞ୍ଚ ହେବ। ଏହା ସହ କରିବା ପରେ ଯଦି ଆପଣଙ୍କ ଋଣ ଅନୁମୋଦନ ହୁଏ, ତେବେ ଆପଣଙ୍କ ଋଣ ରାଶି ପରିମାଣ ଆପଣଙ୍କ ବ୍ୟାଙ୍କ ଆକାଉଣ୍ଟ ସ୍ଥାନାନ୍ତରିତ କରିବ। ତ ମନେ ରଖନ୍, ଇ ଲୋନ୍ଟା ଆପଣମାନେ ପାଇବା ଲାଗି ହେଲେ ଆପଣଙ୍କର ଯୋଗ୍ୟ ହେଇଥିବା କଥା, ଆପଣ ନାଁରେ କୌଣସି ବ୍ୟାଙ୍କରେ ଲୋନ୍ ନେଇଥିବା କଥା, ଆପଣ ଖାତା ଖୋଲିକରି ମିନିମମ୍ 6 ମାସ ହେଇଥିବା କଥା। ତାପରେ ଯାଇକି ଆପଣମାନେ ଇ ଲୋନ୍ଟା ପାଇପାରବେ, ନାଇଁ ହେଲେ ଆପଣ ଟୋଟାଲ ଇ ଜାଗାନ ଆଉ ଟୋଟାଲ ପାଇ ନାଇଁ ପାରନ୍। ଇ କଥା ଗୋଟେ ବି ଆପଣମାନେ ମନେ ରଖିଥନ୍। କିନ୍ତୁ ଆଜି ଡେଟ୍ରେ ସବୁଠାରୁ ବେଷ୍ଟ ରହିବା ଆପଣଙ୍କର ଲାଗି ମୁଇଁ କହୁଛେଁ, ଗୋଟେ ରହିଲା ଆପଣଙ୍କର ଗୋଲ୍ଡ ଲୋନ୍, ଆଉ ଗୋଟେ ରହିଲା ଆପଣଙ୍କର କାଣା ବୋଲସନୁ ଜମି ପଟ୍ଟା ଲୋନ୍। ଇ ଦୁଇଟା ଲୋନ୍ ଏକା ଆପଣମାନେ ଲାଗି ବେଷ୍ଟ ରହିବା। ଇ ଲୋନ୍ ମାନେ କରି କରି ଆରାମସେ ଆପଣ ବେନିଫିଟ୍ ପାଇପାରବେ। ତ ସବୁଠାରୁ ଆପଣଙ୍କର ସୁବିଧା କେନ୍ଟା ରହୁଛେ ନା ଆପଣଙ୍କର ପର୍ସନାଲ ଲୋନ୍ଟା ଆପଣଙ୍କର ସୁବିଧା ରହୁଛେ। ତ ପର୍ସନାଲ ଲୋନ୍ ପାଇବା ଲାଗି ହେଲେ ଆପଣ ମୋବାଇଲ ବ୍ୟାଙ୍କିଂ ମାଧ୍ୟମରେ ଯାହାକି ଆପଣମାନେ ଆବେଦନ କରିପାରବେ ଆଜ୍ଞା। ତ ଆଶା କରୁଛେଁ ଭିଡ଼ିଓଟି ଆପଣଙ୍କୁ ନିହାତି ଭାବରେ ଭଲ ଲାଗିଥିବ। ପହଲା କରି ଦେଖୁଛନ୍ ବୋଇଲେ ଲାଇକ୍ ଗୋଟେ କରିଦିଅନ୍, ଯେତ୍କି ପାରୁଛନ୍ ସେତ୍କି ଆପଣମାନେ ଲୋକମାନକୁ ବି ସେୟାର କରିଦିଅନ୍।